पुण्य श्लोक हे पुण्य प्राण हे आगत भविष्यतर वक्ता हे सर्वख्याता आज स्वर्गपुरी रे आपणकर आगमन इंद्र को आनंदित करिछि तार भूमिष्ठ प्रणाम ग्रहण करंतु जस शुभ सुकल्याणरस्तु भोली की गलये देव स्वर्ग राज्य को आसी मूर एवं दारुण तब पुत्र सहित खेली धूत्र क्रीड़ा परास्त होते तब पुत्र क्रोधवश आसीन तब पुत्र सहित समस्ते परास्त हेले सही मोर दारुण हस्त सब मन अच्छी किंतु देवर्षि विधिर नियति निर्देश आपण को जना अछि कौन सी कार्य से युद्ध होइबा द्वित क्रीड़ा हो जड़े हारिबो एवं जड़े जितिबो जे जितिबो से सिंहासन पाइबो आ जे जितिबो से अपमान पाइबो अधर्म कार्य करिया चाहे देवराज तू तो गिड़ारे विजय होइथिले सही मोर दारुण हेले धन लोभे अंध होई धर्म नाश करिया तुम एणु आशीला से आपण कहते मोर धारण स्वर्ग राज्य को अधिकार करेंगे मोर मृत्यु शब्द सहित मोर दारुण दया नहीं धर्म नहीं ज्ञान नहीं से पुणी स्वर्ग राज्य को आक्रमण कर त्रिदेव छाया तले
सचिपति इंद्र को परात करिवे कस्मिन् काल न भूत न भविष्यत। नारायण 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 मरण काले विपरीत बाणी एबे संभाल तो राज्य को आगे इंद्रदेव विषय नाश होइब सर्वदेव सत्य जहाँ धीर कहिली हसी अग्रते मुनि तब कार्य एबे करके रूप जाउछि मुनि नारायण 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 देवश्री नारद इंद्र मुनि सचिपति राज्यर अधीश्वर वज्र जदि मुच्चारण करी बाहुबले सर्क मध्य पतन हुए धरहर सामान्य मोर दारुण असिति विष्णुंगाशीष असीम बगरे ब्रह्मांकर वरदान असीम बगरे आशुतोष शिवंकर अमाप आशीष वज्र क्षमा करिवे संशय करंतु नहीं देवर्षि इंद्र प्रस्तुत अछि मुर को मृत्यु देव दारुण को आहुरी दारुण यंत्रणा प्रदान करिवे। श्रीमान नारायण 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 श्रीमान नारायण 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 श्रीमान नारायण श्रीमान যদি রহিছি তোর হৃদয় মধ্যে ভয় এই ক্ষণি শরণাগত হুয়া পাদ তলে মরা। आश्चर्य सर्क लोक को आसी मते युद्धर आस्वादन करुछु पुणी कहूछु देवराज इंद्र ताहेले तू सही मुरन दारुण रे দেবরাজ ইন্দ্র শরণাপন্ন হুয়া অগ্রজঙ্কর চরণবিন্দরে নচেত দেখিব দারুণ কেতে দারুণ ভয়ঙ্কর হই পারে। এই ক্ষণি শরণাপন্ন হুয়া অগ্রজ চরণরে নহলে নিমিষক মধ্যরে নাশীকর স্বর্গপুরী ধ্বংস বিধ্বংস করিবি সমগ্র দেবতা মণ্ডলী। फकीरा कुकुर कामुड़े नहीं दर्शन करुवा निराकाशर मेघ हसे नहीं ए तू ताले दारुण सर्कपुरीवासी देख जहाँ सहित युद्ध स्मरण करा जाए ताकू कहा जाए समरस मुर कौची देवराज पुणी इंद्र दारुण
ଅଭିଶାପ ସହସ୍ୟ ଜଣି ଚିହ୍ନ କଳଙ୍କିତ ପୁରୁଷ ପୁଣି ଉଚ୍ଚାରଣ କରୁଛି ଘୁଷୁରି ବୋଲିବେନି ପ୍ରାଦାକୁ କଥାବାକ୍ୟ ଶୁଣିବାକୁ ନାହିଁ ମୋର ବେଳ ଯଦି ରହିଛି ଶକ୍ତି ଓ ସାମର୍ଥ୍ୟ ଦାରୁଣ ସହିତ କରତୁ ସମର ତା ପୂର୍ବରୁ ଯାହା ସତ୍ୟ ତାହା ତ୍ରିବାର ସତ୍ୟ ସତ୍ୟ ନିକଟରେ ମିଥ୍ୟାର ଅପଲାପ କରାଯାଇପାରେ ନା ନର୍ତ୍ତକୀ ମାନେ ନାଚୁଥିଲେ ଏଇ ମୋର ରାଜା ଦରବାର ବ୍ରହ୍ମାଙ୍କର ପାବନ ପୁଣ୍ୟର ଜନ୍ମ ହେଇଛ ତମେ ଦି ଜଣ ଆରେ ମୂର୍ଖ ସ୍ୱୟଂ ସୃଷ୍ଟିକର୍ତ୍ତାଙ୍କ ଔରସୁଦାତ ହୋମ ଆମ୍ଭେ ଗୁରୁ ଅଟନ୍ତି ଆମର ଦେବଦେବ ମହାଦେବ ଗୁରୁ ପତ୍ନୀ ଅଟନ୍ତି ଗିରିଜାନନ୍ଦନୀ ହେଲେ ଗୁରୁଙ୍କ ପତ୍ନୀକୁ କୁଦୃଷ୍ଟି ଦେଖି ଗୁରୁ ପତ୍ନୀ ସହିତ କରିରୁ ରମଣ ଗୁରୁ ଅଭିଶାପ ପାଇଛୁ ସହସ୍ୟ ଜନି ଚିହ୍ନ ତୋଠାରୁ ନିଚ ନାହିଁ ଏ ଧରାଧାମରେ ମୁଖ ସୁଧା ଦର୍ଶନ କରିବାକୁ ଇଚ୍ଛା କରୁନାହିଁ ଏହି କ୍ଷଣି ପରାସ୍ତ କର କୁକୁରକୁ ଏବେ କହିବା ଯେତେ ସହଜ କାର୍ଯ୍ୟରେ ପରିଣତ କରିବା ପୁଣି ମୋ ସ୍ୱର୍ଗ ରାଜ୍ୟରେ ମନେ ଆସି ସ୍ମରଣ କରୁନାହିଁ ଦେବରାଜ ଅସମ୍ଭବକୁ ସମ୍ଭବରେ କରିବା ପରିଣତ ହେଉଛି ମୁରାଦାରୁଣଙ୍କର ଜନ୍ମଗତ ଅଭ୍ୟାସ ଇନ୍ଦ୍ରର ଜନ୍ମଗତ ସ୍ୱଭାବ ଅମୃତ ପାନ କରିବ ପାରିଜାତ ପୁଷ୍ପକୁ ଗ୍ରହଣ କରିବ ଉଚ୍ଚ ଶ୍ରବ ଅଶ୍ୱକୁ ପାଖରେ ରଖିବ ଐରାବତ ହସ୍ତି ଉପରେ ଚଢିବ ରାଜନର୍ତ୍ତକୀ ମାନଙ୍କ ସହିତ ନାଚି ସାଥିରେ ଆରେ ମୂର୍ଖ ଦେଖିଥିଲୁ କିରେ ବାପର ଦିନେ ସୁବର୍ଣ୍ଣର ବୁଡୁବୁଡି ଚରୁଥିଲା ବୋଲେ ଭାତ ଦାରୁଣ ସମୁଦ୍ର ମନ୍ଥନରୁ ଉତ୍ପତ୍ତି ହୋଇଥିବା ସମସ୍ତ ଦ୍ରବ୍ୟକୁ ନିଜସ୍ୱ ଦ୍ରବ୍ୟ ବୋଲି ମଣୁଅଛି ସାମାନ୍ୟ ଯେ ମୂର୍ଖ ଜାଣି ନାହିଁ ଦେବରାଜ ଇନ୍ଦ୍ର ସମସ୍ତ ଐଶ୍ୱର୍ଯ୍ୟ ଭର୍ତ୍ତୁ ହେଉଛି ଦାନବ ବାରମ୍ଭ ଆଉ ବିଳମ୍ବ କାହିଁକି ସମର ପ୍ରାଙ୍ଗଣ କରିବୁ ସମର ନିଶ୍ଚୟ ପରାସ୍ତ କରିବି ଦେବରାଜ ଇନ୍ଦ୍ର ସର୍ବପ୍ରଥମେ ଅକଥନୀୟ ନିର୍ଯାତନା ଦିଆଯାଉ ଦେବତା ମାନଙ୍କୁ ଆଦେଶ ଶିରୋଧାର୍ଯ୍ୟ ଭ୍ରାତା ଶୁଣ ଦେବରାଜ ତମେ ସତ୍ୟ ଦେଖୁଛ ମିଥ୍ୟା ଦେଖୁଛ ଏଇ ଦେଖ ପ୍ରେମ ପ୍ରଣୟର ନାମ ଧରି ବ୍ରହ୍ମାଙ୍କ ଔରସରେ ଜନ୍ମ ହୋଇଥିବା ସେଇ ପାପୀ ମାନେ ତମର ପ୍ରିୟ ଦେବରାଜ ଉପରେ ଅତ୍ୟାଚାର କରୁଛନ୍ତି କୋଟି ଦେବତା ଆଜି ମୁର ଦାରୁଣର ଅତ୍ୟାଚାରରେ ଚାନ୍ଦିତ
ଦଶ ସ୍ୱଭାବ ସୁକଲ୍ୟାଣ ବସ୍ତୁ ଉତ୍ତମ ସମୟରେ କରିଛ ପ୍ରବେଶ ଦେବର୍ଷି ପରାଜିତ ହୋଇଛି ଆମରି ହସ୍ତରେ ଦେବରାଜ ଇନ୍ଦ୍ର ଇନ୍ଦ୍ର ସିଂହାସନରେ ରାଜନୀତି କରିବ ଆମେ ବେନିଭ୍ରାତା ମନୋଜ ଦାରୁଣ ରହିଲା ଆମର ଆସୁର ନ ହୋଇ କ୍ରୋଧିତ ଉପଯୁକ୍ତ ସମୟ ଆସିଲେ ନିଶ୍ଚୟ ପ୍ରାପ୍ତ କରିବୁ ସ୍ୱର୍ଗ ରାଜ୍ୟ ହେଲେ ଏବେ ଜାଣ ହେ ରାଜନ ଖେଳ ଦେବର୍ଷି ଦେଇଛନ୍ତି ପରାମର୍ଶ ମୁକ୍ତି କରିବା ଦେବତା ମଣ୍ଡଳୀ ଏ ଦେବତା ମଣ୍ଡଳୀ ସଦା ସର୍ବଦା ଦାନବଙ୍କର ହିତ ଚିନ୍ତନ କରି ଅହିତରେ ମଗ୍ନ ଥାନ୍ତି କିନ୍ତୁ ଭ୍ରାତା ଦେବର୍ଷି ଯେହେତୁ ଦେଇଛନ୍ତି ପରାମର୍ଶ ନିଶ୍ଚୟ ମୁକ୍ତ କରିବା ଦେବତା ମଣ୍ଡଳୀ যে পর্যন্ত সূর্যচন্দ্র হেউথিবে আতজাত সে পর্যন্ত ভৃত্য হয়ে ঘটুথিবে পাদ তলে আম্ভ ঠিক কইছন্তি ভ্রাতা বন্ধন মুক্তি করিতে দেবতা ମାନଙ୍କୁ শুণ দেবরাজ ইন্দ্র পরাজিত হইছ আজ মোর দারুণ হস্তরে যেতদিন পর্যন্ত সূর্যচন্দ্র হেউথিবে আতজাত যে সময়ে করিবু স্মরণ 33 কোটি দেবতা মধ্যরু প্রত্যেক দেবতা হেবে উপস্থিত আমারি সম্মুখে এ হেউছি মুরাসুর নির্দেশ যদি নির্দেশক করিব অবমাননা মৃত্যুদণ্ড দেব অন্ধে এ ধরা ଦେବର୍ଷି ନାରଦ ଉପସ୍ଥିତ ଅଛନ୍ତି ମୋତେ ଉଚିତ ମାର୍ଗ ଦେଇଥିଲେ ହେଲେ ଅଭିମାନୀ ମୁଁ ଗର୍ବି ମୁଁ ବୁଝିପାରିଲି ନାହିଁ ସରୋଜ ଚରଣରେ କିମ୍ବା ଜଡ଼ିତ ହୋଇ ସୁନ୍ଦର ପଦ୍ମ ଈଶ୍ୱରଙ୍କର ପୂଜା ପାଇଁ ତା ତଳେ ସର୍ପ ଥାଏ ଏଇ ରାଜସିଂହାସନ ଏ ଅମୃତ ପାଇଁ ମୁଁ ଗର୍ବ କଲି ଦେବର୍ଷିଙ୍କ କଥା ବୁଝିଲି ନାହିଁ ହେ ଦେବର୍ଷି ଦେବରାଜ ଇନ୍ଦ୍ରଙ୍କୁ ତୁମେ କ୍ଷମା ଦେବ ଠିକ୍ ଅଛି ଆଜି ଇନ୍ଦ୍ର ପରାଜିତ ଯେ ଜିତିଛି ସେ ବିଜୟୀ ଯେ ପରାଜୟ ହେଇଛି ସେ ପରାଜିତ ପରାଜିତର ଧର୍ମ ବିଜୟ କରିଥିବା ଲୋକର ଆଦେଶକୁ ପାଳନ କରିବା এই ক্ষণে মোরি দৃষ্টির অন্তর্ধান হব সমগ্র দেবতা মণ্ডলী